수입이요. 네, 버킹이 아닌 버킹이요. 아니 ปกโกเนี่ยเป็นเนี่ยไผ่เนี่ยเปาะป่ะเลยไอ้ปกโกเนี่ยอาจารย์เอาลูกซื้อเอาลูกวันตาเลยส่วนกุโดย่าเนาะอันนั้นปัญญาเลาะได้กองมกุโดโกจ้างให้มาพี่เลยวันตายามเนาะบาลุมะเลยวันตายามเนาะโกเลาะได้กองมกุโดแล้วบาพี่มาเลยเปาะป่ะยามเลยไอ้จังไผ่สาเลยบาเลาะได้สัวฟิเซจิงโกกูอ่ะไผ่ได้เนาะกูลานาดิบิเซมลานาดิบิอ๋อดิปกโกมวยนี่เลาะได้อ๋อดิปกโกไอ้ติเตมกะเลาะได้ดิปกโกยะทางกะปิ้นไผ่เปาะกองมกุโดเลาะได้กูอ่ะวันตา
มรณะผู้โดกนานานามรอกะพรหมาบอนอวะกะชามาบอนมาวะสามอยพรหมาบอนอสามอนอนิชโบลอขมาบอดีหะตาติยะบลอนิชโบลอเนาะไอ้ดิผู้โดตะดวยสิเดน่าได้ถ้ายีเสชะสว่าดาเวอ๋อมีบาสวยนี่ก็นิวมันมาปองโลดีนี่มีลาสองคณะมาจังตังกาดิเปิ้นไปพี่รอสงสกะหลุดันเด้อะดาไม่สวยตังเงินจีนดิวันเหมี่ยววันตาผิดบ่าไม่สวยตังเงินจีนวันเหมี่ยวตาผิดดูแลกู้โลเปกู้โลยะเลยเนาะพลองจบโบพลองฉันเอาละพลองจบโบบ่าไปละแลกู้โลไปเด้กู้โลไปยังบ่ายะเลยกู้โลโตเลยกู้โลยะเนาะเนาะอาจารย์กู้โลไปมะล่ะอากู้โลไปมะล่ะกู้โลไปဒီအခုမကောင်းတဲ့သတင်းတစ်ခုပြောလိုက်မယ်စိတ်ဆင်းရဲစရာတစ်ခုပြောလိုက်မယ်ဆိုရင်ကြားတဲ့ပုဂ္ဂိုလ်ဘာဖြစ်မလဲစိတ်ဆင်းရဲကိုဘာပေးလိုက်တာလဲအကုသို့အကုသို့ပေးလိုက်တယ်နော်ဟွန်းအဲကြောင့်ကုသို့လည်းပေးလို့ရတယ်အကုသို့လည်းပေးလို့ရတယ်ခုဘာပေးမလဲကုသို့ကုသို့ပေးမယ်နော်ဟောအကုသို့ပေးတယ်နော်ဟောဖလားချက်ဘောလားဟောမဖလားချက်ဘောမောင်းတော့ချက်ဘောကဲအားလုံးလိုက်ဆိုရအောင်ရလာသောဤဓမ္မေဘုံညာဤဓမ္မေဘုံညာဘောဓိညာနာသာဘောဓိညာနာသာသစ္စယောသစ္စယောဟောတုဟောတုမေမေတမိတော်တို့ဤတမိတော်တို့ဤဓမ္မဘုံညာဤဓမ္မဘုံညာယနေ့ယခုယနေ့ယခုလူတန်းရသောလူတန်းရသောဒါနကုသိုလ်ဒါနကုသိုလ်သတိရသောသတိရသောသီလကုသိုလ်သီလကုသိုလ်ဝါမြအားထုတ်ရသောဝါမြအားထုတ်ရသောဘာဝနာကုသိုလ်ဘာဝနာကုသိုလ်ယေရနာသောဘာနေယေရနာသောဘာနေမိဘမိဘဆရာသမားဆရာသမားကုသိုလ်တရားတို့ကိုကုသိုလ်တရားတို့ကိုယောသေယောသေလေးဆာရသောလေးဆာရသောပါဆိုင်နာကုသိုလ်ပါဆိုင်နာကုသိုလ်ယေရနာသုံးပါးနှင့်ယေရနာသုံးပါးနှင့်မိဘမိဘဆရာသမားဆရာသမားကုသိုလ်ကုသိုလ်ရေရာတို့၌ရေရာတို့၌ကိုညီကိုညီလောကံပေးရသောလောကံပေးရသောဝေယဝိသကုသိုလ်ဝေယဝိသကုသိုလ်အမြဝေရသောအမြဝေရသောပါတိဒါနကုသိုလ်ပါတိဒါနကုသိုလ်သာဓုခေါ်ရသောသာဓုခေါ်ရသောပါတာနုမောဒနာကုသိုလ်ပါတာနုမောဒနာကုသိုလ်တရားဟောရသောတရားဟောရသောဓမ္မဒေသနာကုသိုလ်ဓမ္မဒေသနာကုသိုလ်တရားနာယူရသောတရားနာယူရသောဓမ္မသဝနာကုသိုလ်ဓမ္မသဝနာကုသိုလ်ယေရနာသောဘာနေယေရနာသောဘာနေကံကံကျိုးတို့ကိုကျိုးတို့ကိုဖြောင့်မစွာဖြောင့်မစွာယုတ်ကြည်ယုတ်ကြည်သိမြင်ရသောသိမြင်ရသောဗေဒိစုကမ္မကုသိုလ်ဗေဒိစုကမ္မကုသိုလ်ဤကုသိုလ်ကံဤကုသိုလ်ကံစေတနာပေါင်းသည်စေတနာပေါင်းသည်နိဗ္ဗာန်တံနိဗ္ဗာန်တံနိဗ္ဗာန်ဤနိဗ္ဗာန်ဤပစ္စယောပစ္စယောရောက်ရာရောက်ကြောင်းရောက်ရာရောက်ကြောင်းကောင်းမြတ်သောကောင်းမြတ်သောအထာပတိအထာပတိဟောတုဟောတုစင်စင်မသွေစင်စင်မသွေဖြစ်ပါစေတည်းဖြစ်ပါစေတည်းအားလုံးမြတ်ဝင်မယ်အားလုံးကျမ်းကျမ်းမြတ်အမြတ်အမြတ်